ܫܠܡܐ ܠܘܟܘܢ، ܐܢܐ ܝܘܢ ܡܠܦܢܐ ܪܘܢܝ ܦܛܪܘܣ، ܡܠܦܢܐ ܕܠܫܢܐ ܣܘܪܝܝܐ، ܘܩܐ ܐܕܝܘܡ ܝܘܡܐ ܒܬ ܗܘܚ ܥܡ ܣܕܪܐ ܥܣܝܪܝܐ ܘܥܡ ܕܪܫܐ ܩܕܡܝܐ. ܗܠܒܬ ܕܪܫܐ ܩܕܡܝܐ ܐܕܝܘܡ ܒܬ ܡܫܪܚ ܒܘܬ ܚܕ ܡܠܘܐܐ ܝܠܗ، ܗܘ ܝܠܗ ܩܕܡܝܐ ܓܘ ܦܐܬܐ 34 ܕܬܘܪܨ ܡܡܠܠܐ، ܝܠܗ ܡܠܘܐܐ ܕܓܕܡܐ، ܘܒܬ ܚܙܚ ܡܘܕܝ ܝܠܗ ܒܚܒܫܐ ܐܗܐ ܡܠܘܐܐ. ܒܫܘܪܝܐ ܒܬ ܗܡܙܡܚ ܒܘܬ ܓܕܡܐ ܕܫܡܗ̈ܐ ܚܕܢܝܐ ܕܠܐ ܫܠܡܝܢ ܒܬ ܗܘܝ، ܝܥܢܝ ܕܐܟܝ ܒܓܕܡܚ ܫܡܢ̈ܐ ܓܘ ܠܫܢܐ ܣܘܪܝܝܐ، ܐܢܝ ܕܠܝܬ ܓܘܗ ܬܘ ܘܐܠܦ. ܗܕܝܐ ܒܬ ܡܫܪܚ ܒܩܢܘܢܐ ܓܘܢܝܐ ܕܡܠܘܐܐ ܕܓܕܡܐ. ܗܠܒܬ ܩܢܘܢܐ ܓܘܢܝܐ ܕܡܠܘܐܐ ܕܓܕܡܐ ܝܠܗ ܒܐܡܪܐ: ܓܕܡܬܐ ܕܫܡܗ̈ܐ ܘܫܘܡܗ̈ܐ ܚܕܢܝܐ ܕܠܐ ܫܠܡܝܢ ܒܬܘ ܝܠܗ ܒܦܣܩ ܐܠܦ ܡܢ ܚܪܬܐ ܘܫܠܝܘܬ ܐܬܘܬܐ ܐܚܪܝܬܐ. ܗܕܝܐ ܒܝܗܒܚ ܛܘܦܣܐ ܘܒܬ ܚܙܚ ܕܐܟܝ ܒܓܕܡܚ ܠܗ ܫܡܐ ܘܫܘܡܗܐ ܒܡܠܘܐܐ ܕܐܟܐ ܕܓܕܡܐ. ܗܠܒܬ ܚܒܪܐ ܩܕܡܝܐ ܝܠܗ ܟܢܪܐ، ܩܐ ܛܘܦܣܐ. ܐܟܠܬܐ. ܟܢܪܐ. ܒܝܗܒܚ ܩܐ ܛܘܦܣܐ ܐܚܪܢܐ ܪܫܐ. ܓܪܒܚ ܩܡ ܐܚܪܢܐ. ܗܠܒܬ ܟܢܪܐ ܒܐܡܪܐ ܝܠܗ ܩܢܘܢܐ ܓܘܢܝܐ ܕܓܕܡܐ ܝܠܗ ܦܣܩܬܐ ܕܐܠܦ، ܝܥܢܝ ܐܝ ܒܫܩܠܚ ܠܗ، ܘܫܠܝܬܐ ܕܐܬܘܬܐ ܐܚܪܝܬܐ. ܦܝܫܐ ܟܢܪ. ܝܥܢܝ ܩܢܘܢܐ ܓܘܢܝܐ ܕܓܕܡܐ ܝܠܗ ܒܦܣܩ ܐܠܦ ܘܫܕܝ ܙܩܦܐ ܡܢ ܐܬܘܬܐ ܐܚܪܝܬܐ. ܗܪ ܗܕܟ ܝܠܗ ܚܒܪܐ ܕܪܫܐ، ܦܝܫܐ ܪܫ، ܝܠܗ ܐܠܦ ܫܩܠܚ ܠܗ ܘܙܩܦܐ ܕܝܠܗ ܒܪܫ ܐܬܘܬܐ ܩܕܡ ܐܠܦ، ܦܝܫܐ ܫܠܝܬܐ، ܦܝܫܐ ܪܫ. ܐܝܬܠܢ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ ܒܐܡܪܐ ܝܠܗ ܩܕ ܟܠ ܫܡܐ ܚܕܢܝܐ ܐܝܬ ܚܓܝܢܐ، ܝܥܢܝ ܡܘ ܚܕܢܝܐ ܚܓܝܢܐ؟ ܝܥܢܝ أحادية المقطع، ܝܥܢܝ ܒܪܬܡܬ ܠܗ ܚܕ ܪܬܡܐ، ܝܥܢܝ ܠܐ ܬܪܝ ܪܬܡ̈ܐ. ܩܐ ܛܘܦܣܐ ܕܝ ܒܝܗܒܚ ܒܐܡܪܐ ܝܠܗ ܩܕ ܝܠܗ ܡܢ ܬܠܬܐ ܐܬܘܬ̈ܐ ܒܬ ܗܘܝ ܗܠܒܬ، ܘܡܬܓܕܡܝܢ ܒܙܠܡ ܩܕܡܐܝܬ. ܩܐ ܛܘܦܣܐ ܒܐܡܪܐ ܝܠܗ ܕܡܐ ܦܝܫܐ ܒܙܠܡ ܐܬܘܬܐ ܩܕܡܝܬܐ ܦܝܫܐ ܕܡ. ܝܥܢܝ ܐܠܦ ܘܙܩܦܐ ܐܝܟ ܕܐܡܝܪܢ ܗܪ ܗܘ ܩܢܘܢܐ ܓܘܢܝܐ ܕܓܕܡܐ ܒܓܘܓܚ ܐܠܗ ܕܝܗ. ܘܕܬܪܝ ܐܝܬܠܢ ܗܠܒܬ ܫܡܐ ܫܡ ܘܚܡܐ ܚܡ ܗܪ ܐܝܟ ܕܝܠܗ. ܗܠܒܬ ܟܠ ܚܕ ܒܝܗܒܚ ܚܕ ܡܠܘܐܐ، ܐܟܠܬܐ ܚܕ ܛܘܦܣܐ ܡܢ ܢܘܩܙܐ ܕܝܠܗ ܓܘ ܡܠܘܐܐ ܕܓܕܡܐ. ܒܐܬܚ ܢܘܩܙܐ ܕܒܝܬ ܒܐܡܪܐ ܝܠܗ ܩܕ ܫܡܗ̈ܐ ܬܪܝܢܐ ܕܗܓܝܢܐ، ܝܥܢܝ ܬܪܝ مقاطع، ثنائية المقطع ܝܐܡܪܝ ܠܗ، ܘܥܠ ܟܝܠܐ ܕܦܥܠܐ ܝܢ ܦܥܠܐ ܗܪ ܗܘ ܝܠܗ، ܡܬܓܕܡܝܢ ܒܫܠܝ ܐܬܘܬܐ ܩܕܡܝܬܐ ܘܙܠܡ ܐܬܘܬܐ ܬܪܝܢܝܬܐ. ܕܝܗ ܝܗܒܚ ܚܕ ܛܘܦܣܐ ܡܠܟܐ. ܡܠܟܐ ܦܝܫܐ ܡܠܟ. ܚܙܝܐ ܕܐܠܦ ܒܐܙܠܐ، ܙܩܦܐ ܒܐܙܠܐ ܐܝܟ ܕܐܡܝܪܢ، ܐܝܢܐ ܐܝ ܐܬܘܬܐ ܩܕܡܝܬܐ ܡܢ ܦܬܚܐ ܦܝܫܐ ܫܠܝܬܐ، ܐܬܘܬܐ ܕܬܪܝ ܡܢ ܫܠܝܬܐ ܒܬ ܗܘܝܐ ܙܠܡܐ. ܗܠܒܬ ܐܝܬܠܢ ܚܕ ܪܒܐ ܛܘܦܣ̈ܐ، ܢܘܫܐ ܢܘܫ، ܩܪܢܐ ܩܪܢ، ܘܗܠ ܓܘܓܝܬܘܢ ܒܝܗ. ܐܝܬܠܢ ܗܪ ܗܘ ܛܘܦܣܐ، ܐܝܢܐ ܐܝܬܠܢ ܚܕܟܡܐ ܚܒܪ̈ܢܐ ܗܪ ܐܝܟ ܕܐܡܪܚ ܠܕܗܘ ܟܝܠܐ، ܠܕܗܘ وزن، ܐܝܢܐ ܫܘܚܠܦܐ ܒܗܘܐ. ܡܘܕܝ ܝܠܗ ܫܘܚܠܦܐ؟ ܒܐܡܪܐ ܐܢ ܗܘܐ ܡܬܦܬܚܐ ܬܪܝܢܝܬܐ، ܐܢ ܗܘܝܐ ܐܬܘܬܐ ܬܠܝܬܝܬܐ ܡܢ ܐܬܘܬ̈ܐ ܦܬܘܚܝܬ̈ܐ، ܐܢܝ ܕܝܠܗ ܗܐ، ܝܢ ܚܐ، ܝܢ ܥܐ، ܝܢ ܪܝܫ. ܩܐ ܛܘܦܣܐ ܒܝܗܒܚ ܚܒܪܐ ܕܓܒܪܐ، ܓܒܪܐ. ܚܒܪܐ ܕܓܒܪܐ، ܐܬܘܬ̈ܐ ܦܬܘܚܝܬ̈ܐ ܗܘܠܗ ܒܐܡܪܐ، ܓܘ ܐܬܘܬܐ ܕܬܠܬܐ ܐܢ ܗܘܝܐ ܚܕ ܡܢ ܕܐܢܝ ܐܬܘܬ̈ܐ ܗܘܠܗ ܒܐܡܪܐ ܗܐ ܘܚܕ ܥܐ ܘܪܝܫ، ܗܘܠܬ ܠܢ ܚܕ ܪܝܫ، ܠܐ ܗܪ ܗܘ وزن ܝܠܗ. ܐܝܢܐ ܡܘܕܝ ܝܠܗ ܫܘܚܠܦܐ؟ ܠܐ ܓܘܓܚ ܐܝܟ ܕܝܠܗ ܡܘܕܠܢ ܡܠܟܐ ܡܠܟ. ܬܘܚ ܡܢܕܝ ܐܚܪܢܐ. ܡܘܕܝ ܝܠܗ ܩܢܘܢ ܕܝܗ؟ ܡܪܐ ܦܝܫܐ، ܠܐ ܡܨܬ ܐܟܐ ܒܬ ܐܡܪܬ ܓܒܪܐ ܓܘܝܪ. ܓܘܪ. ܐܟܐ ܠܐ ܡܬܚ ܙܠܡܐ، ܐܟܐ ܡܬܚ ܦܬܚܐ. ܝܥܢܝ ܕܘܙ ܝܠܗ ܗܪ ܗܘ وزن ܦܬܚܐ ܘܒܙܩܦܐ، ܠܕܗܘ وزن ܝܠܗ. ܐܝܢܐ ܠܐܟܐ ܡܘ ܒܥܒܕܚ؟ ܡܫܚܠܦܚ ܠܗ. ܣܒܒ ܩܡܘ؟ ܣܒܒ ܐܬܘܬܐ ܕܬܠܬܐ ܡܪܐ ܐܢ ܗܘܐ ܡܢ ܐܬܘܬ̈ܐ ܦܬܘܚܝܬ̈ܐ، ܠܐ ܡܫܚܠܦܐ ܦܝܫܐ ܙܠܡܐ، ܐܠܐ ܦܝܫܐ ܐܝܐ ܐܬܘܬܐ ܝܠܗ ܦܬܚܐ. ܝܥܢܝ ܠܐ ܐܡܪܬ ܓܒܪܐ ܓܘܝܪ، ܦܝܫܐ ܓܒܪܐ ܓܘܪ ܒܦܬܚܐ. ܗܠܒܬ ܠܢ ܨܡܚܐ ܨܡܚ، ܬܡܗܐ ܬܡܗ، ܨܦܪܐ ܨܦܪ، ܘܛܘܥܐ ܛܘܥ. ܐܢܐ ܟܠܗ ܐܬܘܬܐ ܕܬܠܬܐ ܝܠܗ ܡܢ ܐܬܘܬ̈ܐ ܦܬܘܚܝܬ̈ܐ. ܒܐܬܚ ܢܘܩܙܐ ܐܚܪܬܐ ܒܐܡܪܐ ܝܠܗ ܐܠܐ ܐܬܫܡܗܐ ܥܠ ܗܢܐ ܟܝܠܐ ܡܬܦܬܚܐ ܐܬܘܬ̈ܐ ܬܪܝܢܝܬܐ، ܟܕ ܐܬܘܬܐ ܬܠܝܬܝܬܐ ܠܐ ܬܗܘܐ ܡܢ ܐܬܘܬ̈ܐ ܦܬܘܚܝܬ̈ܐ. ܝܥܢܝ ܗܪ ܐܝܟ ܕܐܝܐ ܝܠܗ، ܘܠܐ ܝܠܗ ܕܬܠܬܐ ܐܬܘܬ̈ܐ ܦܬܘܚܝܬ̈ܐ، ܐܟܐ ܕܐܡܪܚ ܠܗ ܝܠܗ ܐܢܐ ܚܒܪ̈ܢܐ ܫܢܝܙ̈ܐ، شواذ ܗܘܐ ܓܘ ܠܫܢܐ ܣܘܪܝܝܐ. ܐܝܬܠܘܟ ܚܕ ܛܘܦܣܐ ܒܝܗܒܚ ܡܢ ܕܐܘܐ ܝܠܗ ܕܗܘܐ. ܕܗܘܐ. ܙܘ ܝܠܗ ܠܐ ܡܢ ܐܬܘܬ̈ܐ ܦܬܘܚܝܬ̈ܐ ܡܐܟ ܕܐܝܐ ܪܝܫ. ܝܠܗ ܦܝܫܐ ܗܪ ܐܝܟ ܕܐܝܐ. ܕܗܘ. ܐܝܬܠܘܟ ܚܕ ܚܒܪܐ ܐܚܪܢܐ ܒܐܡܪܐ ܝܠܗ ܙܒܢܐ ܦܝܫܐ ܙܒܢ. ܘܪܒܐ ܚܒܪ̈ܢܐ ܐܚܪ̈ܢܐ. ܚܩܠܐ ܚܩܠ، ܛܪܩܐ ܛܪܩ، ܘܗܠ ܛܘܦܣ̈ܐ ܐܚܪ̈ܢܐ ܒܚܙܝܬܘܢ ܠܗ ܓܘ ܟܬܒܐ. ܐܝܬܠܘܟ ܚܕ ܚܒܪܐ ܕܗܘܐ ܫܘܪܝܐ ܕܝܗ ܡܫܪܐ ܒܐܬܘܬܐ ܕܝܘܕ. ܚܕ ܡܢ ܐܬܘܬ̈ܐ ܟܪܝܗ̈ܐ ܐܡܪܚ ܠܗ، ܐܠܦ ܘܘ ܝܘܕ. ܐܢ ܡܫܪܐ ܚܒܪܐ ܒܝܘܕ، ܐܟܐ ܩܕܡܬܐ ܕܝܗ ܠܐ ܗܘܝܐ ܐܝܟ ܕܝܗܒܠܢ ܛܘܦܣܐ ܠܐܟܐ ܒܗܣܝ. ܒܐܡܪܐ ܝܠܗ ܡܘܕܝ ܝܠܗ ܗܘ ܩܢܘܢܐ، ܐܢ ܡܫܘܪܐ ܠܗ ܫܡܐ ܒܝܘܕ، ܦܝܫܐ ܐܝܐ ܝܘܕ ܚܒܨܐ. ܝܥܢܝ ܡܘܕܝ ܒܬ ܐܡܪܚ؟ ܩܐ ܛܘܦܣܐ ܐܝܬܠܢ ܝܘܕ ܦܬܚܐ ܦܝܫܐ ܐܝܪܚ. ܝܥܢܝ ܡܢ ܝܘܕ ܦܬܚܐ ܦܝܫܐ ܚܒܨܐ. ܝܥܢܝ ܝܘܕ ܚܒܨܐ. ܘܗܠܒܬ ܐܝܟ ܕܐܡܝܪܢ ܦܝܫܐ ܠܐ ܕܐܡܪܬ ܐܝܪܚ، ܐܝܪܚ ܓܘܓܐ. ܐܝܬܠܘܟ ܚܒܪ̈ܢܐ ܐܚܪ̈ܢܐ ܩܐ ܛܘܦܣܐ ܝܬܡܐ، ܐܝܬܡ، ܘܪܒܐ ܡܢ ܛܘܦܣ̈ܐ ܩܐ ܕܐܗܐ ܡܠܘܐܐ ܕܝܠܗ ܒܐܡܪܐ ܝܠܗ ܐܢ ܡܫܪܝܐ ܒܝܘܕ، ܐܝܟ ܚܒܪ̈ܢܐ ܕܡܘܕܟܪܢ ܝܬܡܐ، ܐܝܬܡ، ܝܪܚܐ، ܐܝܪܚ، ܘܒܓܘܓܝܬܘܢ ܒܝܗ. ܐܢ ܗܘܐ ܚܕ ܚܒܪܐ ܐܬܘܬܐ ܕܬܠܬܐ ܝܠܗ ܒܚܒܫܐ ܝܘܕ، ܡܘܕܝ ܝܠܗ ܒܐܡܪܐ؟ ܡܐܟ ܛܘܦܣܐ ܙܗܝܐ، ܙܗܝܐ. ܒܐܡܪܐ ܒܫܩܠܐ ܝܘܕ، ܙܗܝܐ، ܙܗܐ. ܝܥܢܝ ܐܢ ܗܘܐ ܐܬܘܬܐ ܕܬܠܬܐ ܝܘܕ، ܝܘܕ ܙܩܦܐ، ܒܫܩܠܐ ܝܘܕ ܘܦܝܫܐ ܒܫܘܦܐ ܕܝܗ ܐܟܐ ܕܐܬܝܐ ܒܫܘܦܐ ܕܝܗ ܐܠܦ، ܝܥܢܝ ܝܘܕ ܒܐܙܐ ܦܝܫܐ ܙܗܐ، ܙܗܝܐ، ܙܗܐ. ܘܐܝܬܠܢ ܛܘܦܣܐ ܦܐܝܐ، ܦܐܐ. ܐܢܐ ܬܪܝ ܛܘܦܣ̈ܐ ܒܝܗܒܐ ܝܠܗ ܓܘ ܟܬܒܐ ܕܠܫܢܐ، ܣܕܪܐ ܥܣܝܪܝܐ. ܐܬܘܬܐ ܕܐܡܪܚ ܕܓܡܠ ܒܐܡܪܐ، ܝܢ ܢܘܩܙܐ ܕܓܡܠ ܒܐܡܪܐ ܟܠ ܫܡܐ ܥܠ ܟܝܠܐ ܕܦܥܠܐ، ܝܥܢܝ ܡܫܪܐ ܒܙܩܦܐ، ܡܬܢܛܪܐ ܐܬܘܬܐ ܩܕܡܝܬܐ ܒܙܘܥܐ، ܝܥܢܝ ܠܐ ܫܩܠܚ ܠܗ ܙܩܦܐ، ܘܡܙܕܠܡܐ ܐܬܘܬܐ ܬܪܝܢܝܬܐ، ܝܥܢܝ ܐܬܘܬܐ ܕܬܪܝ ܦܝܫܐ ܩܕܡܬܐ. ܩܐ ܛܘܦܣܐ ܪܚܡܐ. ܪܚܡܐ ܐܝܬ ܗܠܒܬ، ܐܝܬ ܬܪܝ ܚܒܪ̈ܢܐ ܕܪܚܡܐ. ܓܪܓ ܦܪܫܚ ܠܗ ܪܚܡܐ ܕܡܫܪܝܐ ܒܙܩܦܐ، ܡܥܢܝܐ ܕܝܗ ܚܒܪܐ، صديق. ܐܢ ܗܘܝܐ ܪܝܫ ܦܬܚܐ ܪܚܡܐ، ܝܥܢܝ ܪܚܡܐ، ܝܥܢܝ رحمة، ܐܝܬ فرق، ܝܥܢܝ ܓܘ ܠܫܢܐ. ܐܢ ܡܫܪܐ، ܝܥܢܝ ܚܒܪܐ ܒܙܩܦܐ، ܦܝܫ ܐܝܟ ܕܝܠܗ. ܐܝܢܐ ܐܬܘܬܐ ܕܬܪܝ ܒܐܡܪܐ ܡܙܕܠܡܐ، ܝܥܢܝ ܦܝܫܐ ܙܠܡܐ. ܗܠܒܬ ܩܢܘܢܐ ܓܘܢܝܐ ܐܡܪܢ ܡܘܕܝ ܝܠܗ؟ ܙܩܦܐ ܘܐܠܦ ܒܐܙܝ ܦܝܫܐ ܐܚܟܝ ܡܝܡ، ܕܐܡܪܚ ܪܚܡ. ܝܥܢܝ ܩܡܘ ܐܡܪܢ ܪܚܡ ܠܐܟܐ؟ ܣܒܒ ܐܬܘܬܐ ܩܕܡܝܬܐ ܡܫܪܘܝܐ ܝܠܗ ܒܙܩܦܐ، ܦܝܫ ܐܝܟ ܕܝܠܗ، ܠܐ ܐܝܟ ܕܐܢܐ ܕܝܠܗ ܫܚܠܘܦܐ ܗܘܝܐ ܝܠܗ ܡܢ ܦܬܚܐ ܠܙܩܦܐ، ܡܢ ܝܘܕ ܦܬܚܐ ܦܝܫܐ ܝܠܗ ܚܒܨܐ، ܘܐܢܐ ܛܘܦܣܐ ܕܝܗܒܠܢ ܢܗܘܝ ܒܙܘܥܐ ܦܝܫܐ ܬܠܬܐ ܙܘܥ̈ܐ، ܐܝܐ ܦܪܝܫܬܐ ܝܠܗ ܩܐ ܟܝܠܐ ܕܙܩܦܐ. ܐܝܬܠܘܟ ܚܕ ܛܘܦܣܐ ܐܚܪܢܐ ܒܐܡܪܐ ܝܠܗ، ܐܝܬܠܘܟ مثلا، ܒܐܡܪܐ ܝܠܗ: ܘܡܬܦܬܚܐ ܐܬܘܬܐ ܬܪܝܢܝܬܐ ܡܬܟܝܢܐ ܒܬܪ ܐܬܘܬܐ ܦܬܝܚܬܐ ܐܝܟ ܚܪܥܐ، ܚܪܥܐ ܐܝܟ ܕܝܠܗ. ܘܢܘܩܙܐ ܕܠܬ ܒܐܡܪܐ ܝܠܗ ܡܘܕܝ؟ ܟܠ ܫܡܐ ܥܠ ܟܝܠܐ ܕܦܘܥܠܐ، ܝܥܢܝ ܡܫܪܐ ܒܪܒܨܐ. ܪܒܨܐ ܡܘܕܝ ܝܠܗ؟ ܝܠܗ ܘܘ ܛܦܐ ܚܘܬܗ. ܠܐ ܝܠܗ ܘܘ ܛܦܐ ܪܫܐ، ܝܠܗ ܪܘܚܐ. ܩܢܘܢܐ ܓܘܢܝܐ ܕܝܗ ܡܘܕܝ ܝܠܗ ܒܐܡܪܐ؟ ܕܩܕܡܐ ܬܪܝ ܩܐ ܫܚܠܦܬܐ ܒܪܘܚܐ. ܚܕ ܛܘܦܣܐ ܗܕܝܐ ܒܝܗܒܚ. ܚܕ ܚܒܪܐ ܝܠܗ ܒܐܡܪܐ مثلا ܓܘܫܡܐ. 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 ܟܠ ܚܒܪܐ ܕܡܫܪܐ ܒܘܘ ܪܒܨܐ ܝܢ ܪܒܨܐ، ܡܫܚܠܦܐ ܡܢ ܪܒܨܐ ܠܪܘܚܐ. ܐܝܟ ܕܒܐܡܪܐ ܝܠܗ ܓܘܫܡܐ، ܓܫܘܡ، ܘܒܫܚܠܦܬܐ ܕܐܬܘܬ̈ܐ. ܣܒܒ ܐܟܐ ܝܠܗ ܒܐܡܪܐ ܠܐ ܐܚܟܝ ܕܥܒܕܬ ܠܗ ܪܒܨܐ ܪܘܚܐ، ܐܠܐ ܐܝܟ ܕܐܡܪܚ ܚܕ ܡܢܕܝ ܒܗܘܐ ܕܐܡܪܚ ܓܘ ܚܒܪܐ، ܚܕ ܡܢܕܝ ܗܘܐ ܚܫܝܪ إنه ܡܚܫܢܝܙܐ ܗܘܝܐ ܝܠܗ. ܩܐ ܛܘܦܣܐ ܒܚܬ ܒܐܡܪܐ ܝܠܗ: ܟܠ ܫܡܐ ܥܠ ܟܝܠܐ ܕܦܘܥܠܐ ܡܫܬܢܐ ܪܒܨܐ ܕܩܕܡܝܐ ܠܬܪܝܢܝܬܐ ܥܡ ܫܚܠܦܬܐ ܕܪܒܨܐ ܒܪܘܚܐ. ܚܙܝ، ܡܫܚܠܦܬܐ. ܓܘܫܡܐ ܦܝܫܐ ܓܫܘܡ. ܝܥܢܝ ܐܝܐ ܒܬ ܐܬܝܐ ܒܫܘܦܐ ܕܐܝܐ، ܐܝܢܐ ܐܝܐ ܦܝܫܐ ܪܘܚܐ ܒܬ ܐܬܝܐ ܠܐܟܐ، ܐܝܐ ܒܬ ܐܬܝܐ ܒܫܘܦܐ ܕܝܗ، ܦܝܫܐ ܓܫܘܡ. ܐܝܐ ܫܝܢ ܒܬ ܐܬܝܐ ܒܫܘܦܐ ܕܐܝܐ، ܘܐܝܐ ܒܬ ܐܬܝܐ ܒܫܘܦܐ ܕܐܝܐ، ܐܝܢܐ ܘܘ ܡܢ ܪܒܨܐ ܦܝܫܐ ܪܘܚܐ. ܗܠܒܬ ܩܢܘܢܐ ܓܘܢܝܐ ܐܡܝܪܢ ܐܠܦ ܘܙܩܦܐ ܐܢ ܐܚܪܝܐ ܦܝܫܝ ܫܩܝܠܐ ܡܢ ܚܒܪܐ. ܒܐܬܚ ܚܕ ܚܒܪܐ ܐܚܪܢܐ ܝܢ ܚܕ ܛܘܦܣܐ ܐܚܪܢܐ، ܟܠ ܫܡܐ ܐܬܘܬܐ ܩܕܡܝܬܐ ܗܘܝܐ ܐܠܦ ܚܠܡܬܐ، ܝܥܢܝ ܡܘܕܝ ܐܠܦ ܚܠܡܬܐ؟ ܝܥܢܝ ܕܐܡܪܚ ܐܘ ܩܐ ܛܘܦܣܐ، ܚܠܡܬܐ ܡܬܢܛܪܬ ܐܬܘܬܐ ܩܕܡܝܬܐ ܒܙܘܥܐ، ܝܥܢܝ ܦܝܫܐ ܐܝܟ ܕܝܠܗ. ܐܝܢܐ ܡܘܕܝ ܒܐܡܪܐ؟ ܒܙܘܥܐ ܘܡܬܦܬܚܐ ܬܪܝܢܝܬܐ، ܩܐ ܛܘܦܣܐ ܕܐܡܪܚ ܐܘܪܚܐ، ܦܝܫܐ ܐܘ ܐܘܪܚ. ܝܥܢܝ ܐܝ ܦܝܫܐ ܐܝܟ ܕܝܠܗ. ܐܝ ܚܒܪܐ ܦܝܫܐ ܐܝܟ ܕܝܠܗ. ܐܘܪܚܐ ܐܘܪܚ، ܩܐ ܛܘܦܣܐ ܐܘܪܥܐ ܐܘܪܥ ܘܛܘܦܣܐ ܐܚܪܢܐ ܓܘ ܟܬܒܐ. ܢܘܩܙܐ ܕܗܐ ܝܠܗ ܕܚܡܫܐ، ܫܡܗ̈ܐ ܡܪܟܒܐ ܘܚܡܝܫܐ، ܝܥܢܝ ܒܘܫ ܪܒܐ ܡܢ ܬܠܬܐ ܐܬܘܬ̈ܐ، ܐܡܪܚ ܠܗ مركبة، ܡܬܓܕܡܝ ܒܦܬܚܐ ܬܠܝܬܝܬܐ، ܝܥܢܝ ܐܬܘܬܐ ܕܬܠܬܐ، ܘܒܬܪ ܬܓܡܪܬܐ ܕܩܢܘܢܐ ܓܘܢܝܐ، ܐܝܟ ܕܐܡܝܪܢ ܩܢܘܢܐ ܓܘܢܝܐ ܡܘܕܝ ܝܠܗ ܕܩܕܡܐ، ܐܠܦ ܐܚܪܝܬܐ ܦܝܫܐ ܫܩܝܠܬܐ، ܘܙܩܦܐ ܕܩܕܡ ܐܠܦ، ܒܪܫ ܕܗܝ ܐܬܘܬܐ ܕܩܕܡ ܐܠܦ ܦܝܫܐ ܫܩܝܠܬܐ. ܐܘܐ ܝܠܗ ܩܢܘܢܐ ܓܘܢܝܐ ܕܡܠܘܐܐ ܕܩܕܡܐ. ܩܐ ܛܘܦܣܐ، ܫܡܗ̈ܐ ܡܪܟܒܐ، ܕܐܡܪܝܬܘܢ ܡܘܕܝ ܫܡܗ̈ܐ ܡܪܟܒܐ، ܗܕܝܐ ܒܝܗܒܚ ܩܐ ܛܘܦܣܐ ܗܝܟܠܐ. ܗܝܟܠܐ. ܗܝܟܠܐ، ܗܝܟܠܐ ܝܠܗ ܠܐ ܕܐܡܪܚ ܐܘܪܚܐ، ܓܘܫܡܐ، ܓܒܪܐ، ܗܝܟܠܐ، ܠܐ ܝܠܗ ܚܕ ܬܪܝ مقاطع، ܒܘܫ ܙܘܕܐ ܡܢ ܬܪܝ مقاطع. ܡܘܕܝ ܝܠܗ ܒܐܡܪܐ ܩܢܘܢܐ ܓܘܢܝܐ؟ ܒܐܡܪܐ ܝܠܗ ܩܢܘܢܐ ܕܝܗ ܫܡܗ̈ܐ ܒܦܬܚܐ ܬܠܝܬܝܬܐ. ܬܠܝܬܝܬܐ ܐܝܢܝ ܝܠܗ؟ ܚܕ، ܬܪܝ، ܬܠܬܐ ܝܠܗ ܟܐ. ܘܬܓܡܪܬܐ ܩܢܘܢܐ ܓܘܢܝܐ، ܐܡܝܪܢ ܡܘܕܝ ܩܢܘܢܐ ܓܘܢܝܐ؟ ܐܠܦ ܘܙܩܦܐ ܦܝܫܝ ܫܩܝܠܐ، ܝܥܢܝ ܦܝܫܐ ܗܝ، ܡܘ ܐܡܝܪܗ؟ ܐܬܘܬܐ ܬܠܬܐ ܦܝܫܐ ܦܬܚܐ، ܗܝ ܦܬܚܐ، ܘܠܡܕ ܦܝܫܐ، ܙܩܦܐ ܦܝܫܐ ܫܩܝܠܐ، ܘܐܠܦ ܦܝܫܐ ܫܩܝܠܬܐ، ܦܝܫܐ ܗܝܟܠ. ܡܢ ܗܝܟܠܐ ܦܝܫܐ ܗܝܟܠ. ܪܕܘܦܝܐ ܪܕܘܦܝ. ܟܘܪܣܝܐ ܟܘܪܣܝ. ܡܥܪܒܐ ܡܥܪܒ. ܡܫܡܠܝܐ ܡܫܡܠܝ. ܘܓܘܓܝܬܘܢ ܒܝܗ. ܗܠ ܠܐܟܐ ܝܗܒܠܢ ܛܘܦܣܐ ܒܘܬ ܩܕܡܐ ܕܫܡܗ̈ܐ ܚܕܢܝܐ ܕܠܐ ܫܠܡܝܢ ܒܬܘ ܘܐܠܦ. ܗܕܝܐ ܒܐܬܚ ܐܢܝ ܕܫܠܡܝܢ ܒܬܘ ܘܐܠܦ، ܝܥܢܝ ܢܩܒܬܢܝܐ، ܡܘܕܝ ܓܪܓ ܥܒܕܚ؟ ܒܕܐܟܝ ܒܫܚܠܦܚ ܒܩܕܡܬܐ ܕܚܒܪܐ، ܝܥܢܝ ܢܩܒܬܢܝܐ. ܐܚܢܝ ܐܡܝܪܢ ܠܐܟܐ ܗܡܙܡ ܠܢ ܒܘܬ ܚܕܢܝܐ ܕܟܪܢܝܐ، ܐܟܐ ܒܗܡܙܡܚ ܒܘܬ ܚܕܢܝܐ ܢܩܒܬܢܝܐ. ܝܗܒܚ ܛܘܦܣܐ ܐܚܪܢܐ ܒܘܬ ܕܝܗ، ܒܫܒܚ ܠܗ ܠܝܐ. ܡܘܕܝ ܝܠܗ ܩܢܘܢܐ ܓܘܢܝܐ؟ ܒܐܡܪܐ ܩܢܘܢܐ ܓܘܢܝܐ ܕܩܕܡܐ ܕܫܡܗ̈ܐ ܘܫܘܡܗ̈ܐ، الأسماء والصفات، ܚܕܢܝܐ ܕܫܠܡܝ ܠܗ ܒܬܘ ܐܠܦ. ܡܘܕܝ ܝܠܗ ܩܢܘܢܐ ܓܘܝܐ؟ ܐܝܬܘ ܒܦܣܩܬܘ ܒܠܚܘܕ، ܥܡ ܦܝܫܐ ܕܐܠܦ ܠܐ ܝܕܝܥܐ. ܩܐ ܛܘܦܣܐ ܒܝܗܒܚ. ܕܐܡܪ ܚܒܪܐ ܕܨܘܪܬܐ. ܨܘܪܬܐ. ܨܘܪܬܐ، ܟܠ ܬܘ ܐܠܦ ܝܠܗ ܚܒܪܐ ܕܐܡܪܚ ܝܠܗ ܢܩܒܬܢܝܐ، ܝܠܗ تاء التأنيث. ܡܘ ܐܡܝܪܗ ܩܢܘܢܐ ܕܝܗ؟ ܐܢ ܗܘܐ ܬܘ ܐܠܦ ܚܪܬܐ، ܦܣܩ ܬܘ ܡܢܗ ܘܦܝܫܬܐ ܕܙܩܦܐ ܗܠܒܬ. ܦܝܫܐ صورة، ܝܥܢܝ ܨܘܪܬܐ، ܝܥܢܝ صور، ܝܥܢܝ صورة، اللغة العربية ܕܐܡܪܚ. ܝܥܢܝ ܡܘ ܥܒܕ ܠܢ ܠܐܟܐ؟ ܡܫܘܢܐ ܠܢ ܐܝ ܙܩܦܐ ܒܪܫ ܪܝܫ، ܘܫܩܠ ܠܢ ܬܘ، ܣܒܒ ܐܢ ܫܩܠܬ ܬܘ ܦܝܫܐ ܙܩܦܐ، ܙܩܦܐ ܠܐ ܦܝܫܐ ܗܪ ܗܕܟܐ، ܓܪܓ ܡܫܢܝܐ ܒܪܫ ܚܕ ܐܬܘܬܐ ܐܚܪܬܐ، ܨܠܝܐ ܒܪܫ ܪܝܫ، ܐܬܘܬܐ ܕܪܝܫ. ܗܠܒܬ ܠܘܟ ܨܘܪܬܐ صورة، ܫܦܝܪܬܐ شپيرة، ܘܡܠܬܐ ملة، ܘܛܘܦܣ̈ܐ ܐܚܪ̈ܢܐ. ܘܡܪܐ ܡܬܢܩܦ، ܝܥܢܝ ܡܢ ܕܝܗ ܕܐܘܐ ܩܢܘܢܐ، ܠܗܢܐ ܩܢܘܢܐ ܐܦܢ ܫܘܡܗ̈ܐ ܢܩܒܬܢܝ̈ܐ ܕܫܠܡܝ ܠܗ ܒܢܘܢ، ܫܠܡܝ ܠܗ ܒܢܘܢ، ܝܬܝܪܐܝܬ ܐܝܟ ܡܪܚܡܢܝܬܐ ܦܝܫܐ ܡܪܚܡܢܝܐ. ܡܪܚܡܢܝܬܐ. ܦܝܫܐ ܡܪܚܡܢ، ܗܠ ܐܟܐ ܕܘܣ ܝܠܗ، ܐܡܝܪܗ ܫܩܠܚ ܠܗ، ܕܐܬܝܐ ܙܩܦܐ ܒܪܫ ܝܘܕ، ܗܠܒܬ ܠܐ ܦܝܫ ܐܡܪܬ ܐܬܝ ܡܪܚܡܢܝܐ. ܦܝܫ ܡܪܚܡܢ، ܐܝܟ ܕܝܠܗ ܗܠ ܐܟܐ ܢܘܢ، ܝܘܕ ܚܒܨܐ ܒܐܙܠܐ ܦܝܫܐ ܐܚܟܝ ܝܘܕ، ܬܘ ܐܡܝܪܢ ܒܐܙܠܐ ܩܢܘܢܐ ܕܝܗ ܗܡܫܐ ܘܨܠܝܐ ܙܩܦܐ ܕܝܗ ܒܪܫ ܐܬܘܬܐ ܕܩܕܡ ܡܢܗ ܕܝܗ، ܐܝ ܕܝܠܗ ܗܕܝܐ ܐܬܘܬܐ ܕܝܘܕ. ܒܐܬܚ ܢܘܩܙܐ ܕܬܪܝ، ܓܘ ܕܐܘܐ ܩܢܘܢܐ ܕܩܕܡܐ ܕܫܡܗ̈ܐ ܘܫܘܡܗ̈ܐ ܢܩܒܬܢܝ̈ܐ ܕܫܠܡܝ ܠܗ ܒܬܘ. ܩܐ ܛܘܦܣܐ ܒܐܡܪܐ ܟܠ ܫܡܐ ܬܠܝܬܝ ܗܓܝܢܐ، ܝܥܢܝ ܡܢ ܬܠܬܐ مقاطع، ܕܐܡܪ ܩܐ ܕܝ ܫܐ ܐܢܐ ܬܠܬܐ مقاطع، ܘܠܗܠ، ܝܥܢܝ ܠܥܠ، ܕܫܠܡ ܒܝܕܥܬ ܐܘܬܐ ܝܢ ܐܝܬܐ. ܡܘ ܒܥܒܕܬ ܐܢ ܚܒܪܐ ܐܝܬ ܒܗ ܚܪܬܐ ܕܝܗ ܐܘܬܐ ܝܢ ܐܝܬܐ؟ ܡܘ ܒܥܒܕܬ؟ ܡܓܕܡ ܩܕܡܐ ܠܐ ܝܕܝܥܐ. ܐܝܟ ܕܗܘ ܣܘܓܐ ܒܪܡܝ ܬܘ ܐܠܦ ܐܝܟ ܕܐܡܝܪܢܝ، ܐܝܬ ܚܪܬܐ. ܩܐ ܛܘܦܣܐ ܕܝܗܒܚ ܚܕ ܚܒܪܐ ܕܛܝܒܘܬܐ، ܗܠܒܬ ܪܒܐ ܡܢܘܟܘܢ ܫܡܝܥ ܠܗ ܚܒܪܐ ܛܝܒܘܬܐ. ܛܝܒܘܬܐ ܦܝܫܐ ܛܝ، ܗܝ ܛܦܚ ܛܝܒܘ. ܫܩܠ ܠܢ ܬܘ ܐܠܦ ܘܡܢ ܕܝܗ ܙܩܦܐ ܕܝܗ، ܣܒܒ ܠܐ ܗܘܝܐ ܙܩܦܐ ܚܕ ܡܬܬ ܠܗ، ܐܕܢ ܕܗܘܝ ܙܩܦܐ ܗܕܟܐ ܐܝܟ ܕܐܢܐ، ܓܪܓ ܗܘܐ ܒܬܪ ܡܢ ܐܠܦ. ܐܟܐ ܠܐ ܗܘܝܐ ܡܬܬ ܙܩܦܐ ܦܝܫ ܛܝܒܘܐ. ܠܝܬ ܗܕܟܐ ܡܢܕܝ. ܛܝܒܘ، ܦܒܫܩܠܐ ܬܘ ܐܠܦ، ܣܒܒ ܩܡܘ؟ ܡܢ ܬܠܬܐ ܗܓܝܢ̈ܐ، ܝܥܢܝ ܡܢ ܬܠܬܐ مقاطع. ܛܝܒܘܬܐ. ܣܒܒ ܡܘܕܝ ܒܫܠܡܐ ܐܡܝܪܢܝ؟ ܐܝܐ ܝܠܗ ܐܘܬܐ، ܝܢ ܐܘܢܐ. مثلا ܩܐ ܛܘܦܣܐ ܐܡܪ ܠܘܟ، ܩܪܝܬܐ، ܦܝܫܐ ܩܪܝ. ܣܒܒ ܡܘ ܐܡܝܪܢܝ؟ ܐܢ ܕܡܫܪܝ ܒܐܘܬܐ ܘܐܝܬܐ، إنه ܐܝܐ ܬܘ ܐܠܦ ܒܐܙܠܐ، وكذلك إنه ܩܪܝܬܐ ܦܝܫܐ ܩܪܝ، ܬܘ ܐܠܦ ܕܝܗ ܒܐܙܠܐ. ܗܪ ܐܝܢ ܝܠܗ، ܗܪ ܗܘ ܛܘܦܣܐ ܝܠܗ. ܠܐܟܐ ܦܪܩ ܠܢ ܩܐ ܢܩܒܬܢܝܐ ܬܘ ܐܠܦ، ܐܟܐ ܕܐܬܚ ܩܕܡܐ ܕܫܡܗ̈ܐ ܡܟܢܫܐ، ܝܥܢܝ ܠܐܟܐ ܕܟܪܢܝܐ ܘܢܩܒܬܢܝܐ. ܐܢܐ ܕܐܟܝ ܐܢܐ ܒܗܝ حالة ܒܬ ܥܒܕܢ ܩܕܡܐ ܕܫܡܗ̈ܐ ܕܗܘܝ ܣܓܝܐܢܝܐ، ܝܥܢܝ جمع. ܐܢ ܗܘܐ ܕܟܪܢܝܐ، ܐܢ ܗܘܐ ܢܩܒܬܢܝܐ ܓܘ، ܒܐܘܪܚܐ ܕܐܡܪܚ ܕܩܕܡܐ ܕܬܪܘܝ. ܐܝܢܐ ܗܘܐ ܣܓܝܐܢܝܐ جمع. ܡܘ ܒܥܒܕܚ؟ ܩܐ ܛܘܦܣܐ ܕܝܗ ܒܝܗܒܚ ܒܐܡܪܐ ܟܠ ܫܡܐ ܡܬܟܢܫ ܒܙܠܡ ܚܪܬܐ، ܡܬܩܕܡ ܒܚܘܠܦ ܐܠܦ ܕܥܩܒܐ ܒܝܘܕ ܚܒܨܬܐ ܘܢܘܢ ܠܩܕܡܐ ܠܐ ܝܕܝܥܐ. ܩܐ ܛܘܦܣܐ ܒܐܡܪܐ ܝܗܒܚ ܕܝܗ ܩܐ ܕܟܪܢܝܐ. ܗܕܝܐ ܗܡܙܡܚ ܒܘܬ ܕܟܪܢܝܐ. ܚܒܪܐ ܕܓܒܪܐ. ܕܐܡܪܚ ܐܘܐ ܝܠܗ ܓܒܪܐ. ܓܒܪܐ ܝܠܗ ܕܟܪܢܝܐ، ܣܓܝܐܢܝܐ، ܕܟܪܢܝܐ ܣܓܝܐܢܝܐ، ܝܥܢܝ ܐܝܐ جمع مذكر، ܠܐ جمع مؤنث. ܣܒܒ ܐܚܢܝ مؤنث ܝܠܗ ܐܡܝܪܢ ܬܘ ܐܠܦ ܫܠܡܝ. ܐܝܢܐ ܕܟܪܢܝܐ ܠܝܬ ܓܘܗ ܬܘ. ܐܝܟ ܕܠܘܟ ܐܢܐ ܣܝܡ̈ܐ ܝܠܗ، ܣܝܡ̈ܐ ܡܢ ܕܝܗ ܝܠܗ ܐܝܐ ܕܐܡܪܚ ܐܬܐ ܝܢ علامة ܕجمع ܕܚܒܪ̈ܐ. ܦܐܝܟ ܕܠܘܟ ܓܒܪܐ ܕܟܪܢܝܐ ܣܓܝܐܢܝܐ، ܝܥܢܝ مذكر جمع. ܡܘܕܝ ܥܒܕܬ؟ ܘܠܐ ܡܪܐ ܓܒܪܐ ܦܝܫܐ، ܒܫܚܠܦܬܐ ܦܝܫܐ ܦܝܫܐ ܓܒܪܝܢ. ܩܡܘ؟ ܣܒܒ ܩܢܘܢܐ ܓܘܢܝܐ ܕܩܕܡܐ ܕܫܡܗ̈ܐ ܘܫܘܡܗ̈ܐ ܕܣܓܝܐܢܝܐ ܝܢ ܗܘܐ ܕܟܪܢܝܐ ܕܝܗ ܐܡܪܢܝ، ܣܝܡ̈ܐ ܦܝܫܐ ܐܝܟ ܕܝܠܗ، ܒܫܩܠܚ ܠܗ ܐܠܦ، ܡܙܝܕܬܐ ܕܡܘܕܝ ܠܐ ܝܢܐ ܚܢܝܚܐ؟ ܚܒܨܐ، ܝܘܕ ܚܒܨܐ ܘܢܘܢ. ܝܠܗ ܩܢܘܢܐ ܓܘܢܝܐ ܕܩܕܡܐ ܕܫܡܗ̈ܐ ܘܫܘܡܗ̈ܐ ܡܟܢܫ̈ܐ ܕܕܟܪܢܝܐ ܣܓܝܐܢܝܐ. ܗܕܝܐ ܩܐ ܛܘܦܣܐ ܐܡܪܢ ܓܒܪܐ ܓܒܪܝܢ، ܐܝܬܠܘܟ ܚܒܪܐ ܕܡܠܟܐ ܡܠܟܝܢ، ܪܘܪܒܢܐ ܪܘܪܒܢܝܢ، ܐܢܐ ܟܠܗ ܝܠܗ ܕܟܪܢܝܐ ܣܓܝܐܢܝܐ. ܐܬܚ ܒܬܪ ܡܢܗ ܩܕܡܐ ܕܫܡܗ̈ܐ ܡܟܢܫ̈ܐ ܢܩܒܬܢܝܐ. ܢܩܒܬܢܝܐ ܡܘܕܝ ܝܠܗ ܐܬܐ ܕܣܓܝܐܢܝܐ ܕܝܗ؟ ܝܠܗ ܐܡܪܢ ܬܘ ܘܐܠܦ. ܕܐܟܝ ܝܠܗ؟ ܩܐ ܛܘܦܣܐ ܒܕܝܗ ܒܝܗܒܚ ܛܝܒܘܬܐ. ܛܝܒܘܬܐ. ܐܟܐ ܗܘܠܗ ܡܪܐ ܠܗ مثلا ܦܚܠܬܐ ܛܝܒܘܬܐ، ܦܚܠܬܐ. ܛܝܒܘܬܐ، ܐܡܪܢ ܐܚܢܢ ܠܐ ܡܢܫܚ ܣܓܝܐܢܝܐ ܐܢܐ ܣܝܡ̈ܐ، ܝܠܗ جمع مؤنث. جمع مؤنث ܝܠܗ ܢܩܒܬܢܝܐ ܣܓܝܐܢܝܐ. ܕܐܟܝ ܥܒܕܬ ܠܗ ܩܕܡܐ ܐܢ ܗܘܐ ܐܝ ܒܐܘܪܚܐ، ܝܥܢܝ في حالة جمع ܢܩܒܬܢܝܐ. ܗܘܠܗ ܡܪܐ ܩܢܘܢܐ ܓܘܢܝܐ ܟܠ ܫܡܐ ܕܡܬܟܢܫ ܒܬܘ ܙܩܝܦܬܐ، ܬܘ ܙܩܝܦܬܐ، ܐܝܟ ܕܝܡܚ ܕܚܘܪܐ، ܘܡܬܩܕܡ ܒܫܬܝ ܬܘ ܘܐܠܦ ܬܪܘܝ ܡܚܕܕܐ ܘܚܠܦܝܗܝ ܥܠ ܢܘܢ ܠܩܕܡܐ. إذن ܡܘܕܝ ܒܥܒܕܬ؟ ܦܝܫܐ ܛܝܒ، ܦܝܫܐ ܐܝܟ ܕܝܠܗ ܗܠ ܐܟܐ ܕܘܙ، ܐܝܐ ܡܪܐ ܒܐܙܠ ܬܘ ܐܠܦ ܕܝܗ، ܡܙܝܕܬ ܢܘܢ ܠܚܪܬܐ. ܒܫܘܦܐ ܬܘ ܐܠܦ، ܐܝܐ ܕܐܬܝܐ ܢܘܢ. ܦܝܫܐ ܛܝܒܘܢ. ܛܝܒܘܬܐ، ܛܝܒܘܢ، ܡܠܟܘܬܐ، ܡܠܟܘܢ، ܪ̈ܥܘܬܐ، ܪ̈ܥܘܢ، ܚܟܡܬܐ، ܚܟܡܢ. ܐܘܟܝ. ܗܠ ܐܟܐ ܚܙܐ ܠܢ ܪܒܐ ܛܘܦܣ̈ܐ، ܡܪܐ ܝܠܗ ܩܐ ܛܘܦܣܐ ܘܘ ܡܠܘܬܘܬܐ، ܒܚܙܝܬܘܢ ܓܘ ܟܬܒܐ ܡܪܐ ܝܠܗ ܘܘ ܡܠܘܬܘܬܐ، ܝܥܢܝ للإضافة، إنه ܐܕܝܐ ܕܥܒܕܬ ܚܕ ܬܪܝ ܚܒܪ̈ܢܐ، ܚܕ جملة، ܒܕܘܟܐ ܬܘ، ܐܬܝܬܐ ܬܘ، ܬܘ ܕܢܩܒܬܐ ܝܢܐ، ܩܐ ܛܘܦܣܐ ܡܪܐ ܛܝܒܘܢ ܦܝܫܐ ܛܝܒܘܬ، ܬܘܕܝܬ، ܬܘܕܝܢ، ܘܫܪܟܐ ܕܚܒܪ̈ܢܐ. ܡܪܐ ܟܠ ܫܘܡܗܐ ܕܬܠܝܬܝ ܐܬܘܬ̈ܐ، ܟܠ ܫܘܡܗܐ صفة ܐܟܐ، ܐܟܐ ܫܡܗ̈ܐ ܡܪܐ، ܟܠ ܫܘܡܗ̈ܐ ܬܠܝܬܝ ܐܬܘܬ̈ܐ ܓܢܣܢܝ̈ܐ ܡܬܟܢܫ ܒܝܘܕ ܙܩܝܦܬܐ، ܘܐܠܦ ܡܬܩܕܡ ܩܕܡܐ ܠܐ ܝܕܥ ܒܝܘܕ ܘܡܣܩܬܝ ܘܢܘܢ ܐܝܟ ܛܘܦܣܐ ܡܪܐ ܝܠܗ. ܟܣܝܐ ܦܝܫܐ ܐܝܟ ܛܘܦܣܐ ܕܝܗ ܡܪܐ ܟܣܝܐ، ܟܣܝܢ، ܫܦܝܐ، ܫܦܝܢ. ܚܙܐ ܠܢ ܠܐ ܡܢܫܚ ܐܝܐ ܣܝܡܐ. ܐܟܐ ܟܣܝܐ، ܐܦ ܗܘ ܣܓܝܐܢܝܐ ܝܠܗ، ܐܝܢܐ ܫܘܡܗܐ ܝܠܗ ܘܠܝܬ ܒܗ ܬܘ ܐܠܦ. ܦܝܫܐ ܡܫܚܠܦܬܐ ܕܦܬܚܐ ܠܙܠܡܐ ܝܪܝܟܐ، ܝܥܢܝ ܬܡܚ ܙܠܡܐ ܩܫܝܐ، ܘܗܡ ܐܢܐ ܐܬܐ ܕܣܓܝܐܢܝܐ ܝܠܗ ܣܝܡܐ ܦܝܫܐ ܐܝܟ ܕܝܢܐ، ܐܝܢܐ ܙܩܦܐ ܒܐܙܠܐ ܘܐܠܦ، ܦܝܫܐ ܟܣܝܐ، ܟܣܝܢ، ܫܦܝܐ، ܫܦܝܢ، ܓܠܝܐ، ܓܠܝܢ، ܘܡܬܠܐ ܪܒܐ ܐܝܬ. ܐܝܢܐ ܐܘܐ ܝܠܗ ܚܕ ܛܘܦܣܐ ܩܕ ܝܕܥܝܬܘܢ ܕܐܟܝ ܥܒܕܝܬܘܢ ܩܕܡܐ ܓܘ ܫܡܗ̈ܐ ܣܓܝܐܢܝ̈ܐ ܐܢ ܗܘܝ ܢܩܒܬܢܝ̈ܐ. ܗܠܒܬ ܗܠ ܐܟܐ ܗܘܡܙܡ ܠܢ ܒܘܬ ܕܐܘܐ ܡܠܘܐܐ ܕܩܕܡܐ. ܗܠܒܬ ܐܝܬܠܢ ܪܒܐ ܡܢ ܕܘܪ̈ܫܐ ܝܗܒܠܘܟ، ܐܝܢܐ ܝܗܒܚ ܟܡܐ ܛܘܦܣ̈ܐ. ܐܝܬܠܘܟ ܩܐ ܛܘܦܣܐ ܩܕܘܡ ܗܠܢ ܡܠܐ ܩܕܡܐ ܠܐ ܝܕܝܥܐ ܘܕܡܠܘܬܘܬܐ. ܗܠܒܬ ܡܠܘܬܘܬܐ، ܐܕܝܐ ܕܐܡܪܚ ܘܕܡܠܘܬܘܬܐ، ܝܠܗ ܡܬܬ ܬܘ ܐܚܟܝ ܓܘ ܚܪܬܐ ܕܚܒܪܐ، ܒܫܘܦ ܕܐܝܐ ܛܝܒܘܢ، ܦܝܫܐ ܛܝܒܘܬ. ܐܝ ܘܡܠܬܘܬܢ ܐܡܪܘܟ. ܕܥܒܕܬ ܠܗ ܡܢ ܓܕܡܐ، ܥܒܕ ܠܘܟ ܐܟܐ ܒܬ ܗܘܐ ܐܠܦ ܩܡ ܫܩܠܬ ܠܗ ܩܡ ܥܒܕܬ ܠܗ ܢܘܢ، ܥܒܕ ܠܘܟ ܓܕܡܐ ܦܪܩ ܠܗ. ܕܐܡܪܚ ܘܘ ܡܠܬܘܬܐ، ܒܫܩܠܬ ܒܣ ܐܚܟܝ ܢܘܢ ܡܬܬ ܬܘ ܒܫܘܦܐ ܕܝܗ، ܐܝ ܐܡܪܝ للإضافة. ܐܝܬܠܘܟ ܚܕ ܛܘܦܣܐ، ܐܝܬܠܘܟ ܚܕ ܚܒܪܐ ܠܐܟܐ ܫܒܪ̈ܐ، ܫܒܪ̈ܐ، ܐܝܟ ܓܒܪ̈ܐ، ܫܒܪ̈ܐ. ܡܘ ܦܝܫܐ؟ ܐܝܟ ܕܐܡܝܪܢ ܝܚܕܝܐ، ܦܝܫܐ ܫܒܪܝ. ܩܡܘܕܝ؟ ܣܒܒ ܩܢܘܢܐ ܓܘܢܝܐ، ܕܟܪܢܝܐ، ܣܓܝܐܢܝܐ، ܝܠܗ ܫܩܠܬ ܠܗ ܐܠܦ، ܘܡܬܬ ܒܫܘܦ ܐܠܦ، ܝܘܕ، ܚܒܨܐ ܝܢ ܚܒܨܐ ܘܢܘܢ. ܐܝܬܠܘܟ ܪܒܐ ܚܒܪ̈ܢܐ، ܬܠܡܝܕܬ̈ܐ، ܡܚܛܝܒܘܬ̈ܐ، ܬܠܡܝܕ̈ܐ ܘܫܪܟܐ ܕܛܘܦܣ̈ܐ. ܗܠܒܬ ܗܠ ܠܐܟܐ ܒܡܛܝܐ ܝܘܚ ܠܚܘܬܡܐ ܕܡܠܘܐܐ، ܘܒܬܪ ܗܕܟ ܡܫܪܚ ܕܪܫܐ ܕܬܪܝ ܘܬܠܬܐ ܒܓܘܓܚ ܡܠܘܬܘܬܐ ܘܡܠܘܐܐ ܐܚܪܢܐ، ܘܒܚܙܚ ܠܘܟܘܢ ܓܘ ܕܪܫܐ ܕܐܬܐ ܘܗܘܝܬܘܢ ܒܣܝܡ̈ܐ ܪܒܐ.